ܫܠܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ. ܡܩܪܝܢ ܠܘܟܘܢ ܟܝܡܝܐ ܨܦ ܐܫܬܐ ܕعلمي، ܝܥܢܝ ثاني عشر علمي، ܘܡܟܡܠܚ ܠܗ ܕܪܫܐ ܕܝܢܝ، ܐܝܬܠܢ ܝܠܗ ܚܕ، ܝܠܗ ܕܪܫܐ ܕܚܡܫܐ ܐܕܝܘܡ. ܘܐܚܢܢ ܡܬܡܡܚ ܠܗ ܐܕܝܘܡ ܦܣܘܩܐ ܬܪܝ، عملية ܕܝܗܒܬܐ ܕܐܢܐ ܡܪܟܒ̈ܐ ܓܘ ܫܪܝܐ ܡܝܝܐ. عملية ܕܝܗܒܬܐ ܕܐܢܐ ܡܪܟܒ̈ܐ ܓܘ ܫܪܝܐ ܡܝܝܐ. ܐܬܝܢ ܚܙܝܢ ܐܡܪܢܝ ܡܪܟܒ̈ܐ، ܟܠܗ ܡܪܟܒ̈ܐ ܠܝܬ ܠܗ ܚܕ عملية ܕܝܗܒܬܐ. ܡܪܟܒ̈ܐ ܐܝܘܢܝ̈ܐ، ܡܪܟܒ̈ܐ ܐܝܘܢܝ̈ܐ، إنه ܐܝܬ ܠܗ عملية ܕܝܗܒܬܐ ܕܝܗܝ، ܟܐ ܦܝܫܐ ܩܪܝܬܐ ܦܬܦܬܐ ܩܕܡܝܐ، ܗܕܝܐ ܝܗܘܐ ܦܝܫܬܐ ܩܪܝܬܐ ܫܪܣܬܐ. ܫܪܣܬܐ ܝܢ ܦܬܦܬܐ، ܝܢ ܦܬܦܬܐ ܡܘܕܝ ܝܠܗ؟ إنه ܐܢܐ ܟܕ ܕܪܝܢ ܗܘ ܡܪܟܒܐ ܐܝܘܢܝܐ ܓܘ ܟܢܝܘܬܐ ܒܠܘܪܝܬܐ ܛܡܝܡܬܐ، ܚܕ ܪܫܐ ܫܪܐ ܝܠܗ ܐܝܘܢܐ ܣܝܘܡܐ ܘܓܠܘܙܐ. ܐܝܘܢܐ ܣܝܘܡܐ ܘܓܠܘܙܐ. ܡܝܐ دائما ܡܬܚ ܠܗ ܪܫ ܓܪܐ. ܓܘ عملية ܫܪܣܬܐ ܡܝܐ ܡܬܚ ܠܗ ܐܚܢܝ ܪܫ ܓܪܐ. ܘܐܡܪܢܝ إنه ܐܢܐ ܡܨܝܢ ܦܠܛܢ ܕܐܬܐ ܫܘܐܠܐ ܐܠܝܢܝ ܓܘ ܕܐܢܐ، إنه ܟܡܐ ܝܠܗ ܐܝܘܢܐ ܦܠܝܛܐ ܡܢ ܕܝܗܒܬܐ ܕܟܡܐ ܡܘܠ ܐܝܬܠܢܝ. ܐܢܐ ܩܕܡܝܬܐ ܬܘܩܠܬܐ ܬܩܠܢܐ ܕܚܕ ܡܘܠ، ܘܦܠܛܢ ܐܝܘܢܐ، ܟܡܐ ܐܝܬܠܝ ܐܝܘܢܐ ܦܠܝܛܐ. ܒܬܪ ܕܗܝ ܚܙܢ ܓܘ ܫܘܐܠܐ، ܐܢ ܝܠܗ ܚܕ ܡܘܠ ܗܠ ܐܢܝ ܡܢܝܢܐ ܕܐܢܐ ܡܘܠ ܓܡܥܢܐ ܕܐܝܘܢܐ ܘܦܠܛܝ ܠܗ. ܐܢ ܝܠܗ ܬܠܬܐ ܕܪܒܢܐ ܡܢܝܢܐ ܕܡܘܠ ܕܝ ܦܠܝܛܐ ܓܘ ܬܠܬܐ. ܐܢ ܝܠܗ ܦܠܓܐ ܕܪܒܢܐ ܦܠܓܐ ܘܦܠܛ ܠܝ ܐܢܐ ܟܡܐ ܝܠܗ ܐܝܘܢܐ ܦܠܝܛܐ. ܒܬܪ ܕܗܝ ܐܡܪܝ ܐܠܘܟܘܢ إنه ܐܝܬܠܢܝ ܚܕ ܣܘܪܓܕܐ، ܗܘ ܣܘܪܓܕܐ ܕܐܝܬܠܝ ܐܢܐ، ܝܠܗ ܣܘܪܓܕܐ ܕܐܝܬܠܢܝ ܦܐܬܐ ܕ41، 2، 1، ܝܠܗ ܐܝܘܢܐ، ܐܝܘܢܐ ܡܪܟܒܐ ܕܐܝܬܠܗ ܕܝܗܒܬܐ ܓܘ ܡܝܐ، ܚܕܟܡܐ ܡܪܟܒܐ ܡܠܚܐ ܐܝܬܠܗ ܕܝܗܒܬܐ ܓܘ ܡܝܐ ܚܝܠܢܬܐ، ܚܕܟܡܐ ܠܝܬ ܠܗ ܕܝܗܒܬܐ ܓܘ ܡܝܐ. ܐܚܢܝ ܟܠܗ ܩܪܚ ܠܗ ܕܝ ܩܪܝܬܐ ܗܕܟ، ܐܝܬܠܢܝ ܨܘܕܝܘܡ، ܦܘܬܣܝܘܡ، ܐܡܘܢܝܘܡ، ܐܝܬܠܗ ܕܝܗܒܬܐ ܓܘ ܡܝܐ. ܟܠܗ ܡܪܟܒܐ ܕܝܗܝ، ܟܠܗ ܡܪܟܒܐ ܕܝܗܝ ܐܝܬܠܗ ܕܝܗܒܬܐ ܓܘ ܡܝܐ. ܐܬܝܢ ܚܙܢ ܢܝܬܪܬ ܘܐܣܝܬܬ ܘܟܠܘܪܝܕ، ܟܠܘܪܬ، ܐܝܬܠܢܝ ܠܐܟܐ ܡܨܝܢܐ ܠܕܝܗܒܬܐ، ܡܨܝܢܐ ܝܠܗ ܠܕܝܗܒܬܐ. ܐܝܬܠܢܝ ܚܕܟܡܐ ܐܚܪܢܐ ܡܪܟܒܐ ܠܝܬ ܠܗ ܐܚܢܝ ܕܝܗܒܬܐ ܓܘ ܡܝܐ. ܟܠܘܪܝܕܬ ܡܨܝܢܐ ܠܕܝܗܒܬܐ، ܫܒܘܩ ܡܢ ܟܠܘܪܝܕ ܕܣܐܡܐ ܘܙܝܒܩ ܘܩܕܡܝܐ ܘܥܒܪܐ. ܘܐܝܬܠܢܝ ܟܠܘܪܝܕ ܥܒܪܐ ܬܪܝ، ܫܒܘܩ ܡܢ ܕܐܢܝ ܠܝܬ ܠܗ ܕܝܗܒܬܐ، ܐܠܐ ܟܠܘܪܝܕ ܥܒܪܐ ܬܪܝ ܐܝܬܠܗ ܡܨܝܢܐ ܠܕܝܗܒܬܐ ܓܘ ܡܝܐ ܫܚܝܢܐ. ܟܒܪܝܬܬ ܡܨܝܢܐ ܠܕܝܗܒܬܐ، ܫܒܘܩ ܡܢ ܟܒܪܝܬܬ ܕܒܪܝܘܡ، ܣܢܬܪܢܫܝܘܡ ܘܥܒܪܐ ܘܟܠܣܝܘܡ ܘܙܝܒܩ. ܟܪܒܘܢܬ ܕܦܘܬܣܝܘܡ ܘܣܝܠܝܟܬ ܠܐ ܝܠܗ ܡܨܝܢܐ ܠܕܝܗܒܬܐ ܓܘ، ܐܝܬܠܢܝ ܫܒܘܩ ܡܢ ܡܪܟܒܐ ܨܘܕܝܘܡ، ܦܘܬܣܝܘܡ ܘܐܡܘܢܝܘܡ. ܟܒܪܝܬܝ ܠܐ ܝܠܗ ܡܨܝܢܐ ܠܕܝܗܒܬܐ، ܟܒܪܝܬܝܬ ܝܥܢܝ ܐܣ. ܫܒܘܩ ܡܢ ܡܪܟܒܐ ܕܟܠܣܝܘܡ، ܣܬܪܢܫܝܘܡ، ܨܘܕܝܘܡ ܐܝܬܠܝ ܠܐܟܐ. ܐܬܝܢ ܚܙܝܢ ܐܝܬܠܝ ܐܢܐ ܦܘܥܠܐ ܕܗܕܝܐ ܩܪܝܢܐ ܝܠܗ ܦܘܥܠܐ ܕܪܓܠܬܐ. ܦܘܥܠܐ ܕܪܓܠܬܐ. ܐܝܬܠܝ ܠܐܟܐ ܦܘܥܠܐ ܕܪܓܠܬܐ. ܦܘܥܠܐ ܕܪܓܠܬܐ. ܦܘܥܠܐ ܕܪܓܠܬܐ. إنه ܐܢܐ ܕܪܝܢ ܬܪܝ ܫܪܝܐ. ܬܪܝ ܫܪܝܐ. ܓܘ ܕܐܢܐ ܫܪܝܐ، ܬܪܝܢ ܫܪܝܐ، ܕܐܬܐ ܠܝ ܫܘܐܠܐ ܛܪܣ ܪܓܠܐ، ܡܘܕܝ ܗܘܠܗ ܪܓܠܐ. ܚܛܢ ܐܢܐ ܬܪܝ ܫܪܝܐ. ܐܢܐ ܫܪܝܐ ܬܪܘܝ ܐܝܬ ܠܗ ܕܝܗܒܬܐ ܓܘ ܡܝܐ. ܒܣ ܦܠܛ ܠܝ ܐܢܐ ܠܐܟܐ ܡܪܟܒܐ ܠܝܬ ܠܗ ܝܗܐ ܕܝܗܒܬܐ ܓܘ ܡܝܐ. مثلا ܕܐܬܐ ܠܝ ܓܡܝ ܕܐܬܐ ܗܘܐ ܫܘܐܠܐ ܐܪܐ ܛܪܣ ܪܓܠܐ، ܐܪܐ ܛܪܣ ܪܓܠܐ. ܨܦܝܝ. ܐܪܐ ܛܪܣ ܪܓܠܐ ܡܢ ܚܒܛܐ، ܝܥܢܝ ܐܢܐ ܡܘܕܝ ܝܠܗ ܗܘ ܪܓܠܐ ܛܪܣ ܕܐܬܝܢ ܗܕܟܐ. ܐܪܐ ܛܪܣ، ܝܥܢܝ ܐܡܪܝ ܡܘܕܝ ܝܠܗ ܪܓܠܐ ܛܪܣ ܡܢ ܚܒܛܐ، ܡܢ ܚܒܛܐ ܬܪܝܢ ܫܪܝܐ. ܐܬܝܢ ܚܙܝܢ ܡܢ ܚܒܛܐ. ܬܪܝܢ ܫܪܝܐ، ܐܝܬܠܝ ܠܐܟܐ ܝܠܗ ܟܒܪܝܬܝܬ ܕܐܡܘܢܝܘܡ، ܘܐܢܝ ܐܝܬܠܢܝ ܢܝܬܪܬ ܕܟܕܡܝܘܡ. ܡܐ ܝܠܗ؟ ܐܝܬܠܢܝ ܠܐܟܐ. ܡܢ ܕܝܗ ܘܡܐ ܝܠܗ ܬܘܩܠܬܐ ܫܚܝܡܬܐ ܘܐܝܘܢܐ ܚܙܝܢܐ. ܐܝܘܢܐ ܚܙܝܢܐ. ܗܕܝܐ ܐܬܝܢ ܚܙܝܢ ܠܐܟܐ ܡܘܕܝ ܝܠܗ ܐܝܘܢܐ ܚܙܝܢܐ، ܡܘܕܝ ܬܘܩܠܬܐ ܫܚܝܡܬܐ. إذن ܐܢܐ ܩܡ ܫܪܝܢ ܐܘܐ ܫܘܐܠܐ، ܐܘܐ ܝܠܗ ܫܘܐܠܐ ܛܘܦܣܐ. ܨܦܝܝ ܐܘ ܝܠܗ ܛܘܦܣܐ. ܩܡ ܫܪܝܢ ܐܘ ܛܘܦܣܐ، ܕܐܬܝܢ ܚܙܝܢ ܡܘܕܝ ܝܠܗ ܬܘܩܠܬܐ ܫܚܡܬܐ. ܐܝܬܠܝ ܚܕܟܡܐ مصطلحات ܓܪܓ ܝܕܥܢ ܩܡ ܕܐܢܐ. ܬܘܩܠܬܐ ܫܚܡܬܐ ܐܬܝܢ ܚܙܝܢ ܡܘܕܝ ܝܠܗ ܬܘܩܠܬܐ، خشوة، ܚܘܫܐ. ܝܠܗ ܬܘܩܠܬܐ ܚܘܫܐ ܥܠ ܡܘܕܝ؟ ܥܠ ܒܠܚܘܬ ܐܝܘܢ̈ܐ ܘܡܪܟܒ̈ܐ، ܡܪܟܒܐ، ܓܠܚ ܐܘ ܒܪܐ ܥܠ ܕܝܗ ܫܘܚܠܦܐ ܟܝܡܝܝܐ. ܒܥܕܢܐ ܐܝܬܠܢ ܠܐܟܐ ܓܕܫ ܦܘܥܠܐ. ܐܝ ܬܘܩܠܬܐ ܚܘܫ ܥܠ ܡܪܟܒܐ ܝܢ ܐܢܐ ܒܪܐ ܐܠܗ ܕܝܗ ܫܘܚܠܦܐ ܟܝܡܝܐ، ܝܥܢܝ ܡܘܕܝ ܒܪܐ ܠܗ؟ ܝܥܢܝ ܬܗܘܐ ܒܚܕ ܟܢܝܘܬܐ ܦܝܙܝܩܝܬܐ ܡܫܚܠܦ ܠܗ ܚܕ ܟܢܝܘܬܐ ܐܚܪܬܐ ܦܝܙܝܩܝܬܐ. ܕܠܢ ܡܫܚܠܦ ܚܕ ܟܢܝܘܬܐ ܐܚܪܬܐ ܦܝܙܝܩܝܬܐ. ܐܬܝܢ ܚܙܝܢ ܐܝܘܢܐ ܚܙܝܢܐ ܡܘܕܝ ܝܠܗ. ܐܝܘܢܐ ܚܙܝܢܐ ܝܠܗ ܐܝܘܢܐ ܐܝܬ ܓܘ ܦܘܥܠܐ ܟܝܡܝܝܐ ܠܐ ܒܪܐ ܥܠܝܗܝ ܫܘܚܠܦܐ ܟܝܡܝܝܐ ܘܦܝܫܝ ܓܘ ܫܪܝܐ، ܫܪܝܐ ܡܝܝܐ ܩܕܡ ܦܘܥܠܐ ܘܒܬܪܗ. ܦܝܫܝ، ܝܥܢܝ ܟܢܝܘܬܐ ܕܝܗ ܠܐ ܡܫܚܠܦܐ، ܟܢܝܘܬܐ ܕܝܗ ܠܐ ܡܫܚܠܦܐ ܐܝܬܠܝ ܠܐܟܐ. ܟܢܝܘܬܐ ܕܝܗ ܠܐ ܡܫܚܠܦܐ ܠܐܟܐ. ܐܬܝܢ ܚܙܝܢ ܠܐܟܐ. ܗܕܝܐ ܫܪܝܢ ܡܚܠܘܝܐ ܐܘܐ ܛܘܦܣܐ. ܐܘܐ ܛܘܦܣܐ ܐܝܬܠܝ ܠܐܟܐ ܡܚܠܚ ܠܗ. ܐܘܐ ܛܘܦܣܐ ܕܐܝܬܠܢ ܐܚܢܝ ܡܚܠܚ ܠܗ. ܗܘ ܐܡܪ ܠܝ ܡܐ ܝܠܗ ܬܘܩܠܬܐ، ܩܕܡܝܬܐ ܥܒܕܢ ܦܘܥܠܐ، ܦܘܥܠܐ ܕܐܝܬܠܝ. ܐܝܢܝ ܐܝܬܠܢ ܠܐܟܐ؟ ܟܒܪܝܬܝܬ ܕܐܡܘܢܝܘܡ. ܟܒܪܝܬܝܬ ܐܡܘܢܝܘܡ. ܝܬܐ. ܐܝܢܝ ܡܢܗ ܐܚܪܢܐ؟ ܢܬܪܬ ܕܟܕܡܝܘܡ. ܢܬܪܬ ܕܟܕܡܝܘܡ. ܐܢܐ ܬܪܘܝ ܝܠܗ ܫܪܝܐ ܡܝܝܐ. ܗܘ ܐܡܪ ܠܝ ܬܪܨ ܪܓܠܐ ܝܢ ܠܐ؟ ܡܘܕܝ ܗܘ ܪܓܠܐ؟ ܡܘܕܝ ܫܡܐ ܕܪܓܠܐ؟ ܐܝܬܠܢ ܠܐܟܐ ܝܠܗ ܦܘܥܠܐ ܕܪܓܠܬܐ. ܐܟܐ ܐܝܬܠܝ ܓܘ ܕܐܢܐ ܦܘܥܠܐ ܬܪܝ ܫܪܡܝܐ ܒܪܐ ܐܠܝܢܝ ܠܐܟܐ ܡܐ ܕܐܡܪܚ ܠܗ ܦܘܥܠܐ ܕܫܚܠܦܬܐ. ܕܠܢ ܡܘܕܝ ܐܡܪܚ ܠܗ؟ ܦܘܥܠܐ ܕܫܚܠܦܬܐ ܬܪܝ، ܝܥܢܝ ܫܩܝܠܘܟ ܠܗ ܨܦ ܬܪܝ. ܡܬܢ ܐܝܘܢ ܣܝܘܡ ܩܕܡܝܐ، ܡܪܟܒܐ ܩܕܡܝܐ. ܡܨܠܝܢ ܡܢܗ ܕܝܗ ܐܝܢܝ ܐܘܐ ܓܠܘܙܐ ܦܐܫ ܐܘܐ. ܐܢܐ ܬܪܝ ܡܫܚܠܦܝ ܫܘܦܢܝܐ ܒܣ. ܕܠܢ ܐܢܐ ܬܪܝ ܡܫܚܠܦܝ. ܡܬܢ NO3 ܫܘܦܐ ܕKd. ܘܡܬܢ Cd ܡܢܗ ܕܝܗ ܐܝܢܝ S. ܡܢܝܢܐ ܕܐܟܣܬܐ ܕܐܢܐ ܚܕ ܒܚܕ، ܝܥܢܝ ܦܐܫ ܠܝ ܚܕ ܒܚܕ، ܘܐܢܐ ܬܪܝ ܒܬܪܝ، ܟܠ ܚܕ ܡܢܗ ܚܕ. ܒܘܬ ܟܬܒܬܐ ܕܬܘܩܠܬܐ. ܗܕܝܐ ܐܬܝܢ ܚܙܝܢ. ܟܠܗ ܡܪܟܒܐ ܕܐܡܘܢܝܘܡ ܘܢܬܪܬ ܡܘܕܝ ܝܠܗ؟ ܝܠܗ ܐܝܬܠܗ ܕܝܒܬܐ ܓܘ ܡܝܐ. ܕܠܢ ܟܠܗ ܡܪܟܒܐ ܕܐܡܘܢܝܘܡ ܐܝܬܠܢ ܠܐܟܐ ܢܬܪܬ ܐܝܬܠܗ ܕܝܒܬܐ. ܟܒܪܝܬܬ ܠܝܬ ܠܗ ܕܝܒܬܐ، ܫܒܘܩ ܡܢ ܕܐܡܘܢܝܘܡ، ܟܒܪܝܬܬ ܐܡܘܢܝܘܡ، ܟܒܪܝܬܝܬ ܕܨܘܕܝܘܡ، ܐܝܬܠܗ ܕܝܒܬܐ. ܘܡܘܕܝ ܝܠܗ ܕܟܕܡܝܘܡ؟ ܐܝܕܢ ܐܘܐ ܡܘܕܝ ܝܠܗ؟ ܪܓܠܐ. ܐܝܕܢ ܬܪܨ ܪܓܠܐ ܝܠܗ ܟܒܪܝܬܝܬ ܕܟܕܡܝܘܡ. ܗܕܟܐ ܕܐܬܝܢ، ܝܐܬܐ ܠܝ ܐܘܐ ܫܘܐܠܐ. ܝܐܬܐ ܠܢ ܗܕܟܐ ܫܘܐܠܐ. ܡܘܕܝ ܪܓܠܐ ܬܪܨ ܡܢ ܚܒܛܐ ܕܐܢܐ ܬܪܝܢ ܫܪܝܐ؟ ܕܠܢ ܡܬܝܢ ܗܕܟܐ ܫܘܐܠܐ. ܐܘܐ ܦܘܢܝܐ ܗܘ ܩܕܡܝܐ. ܦܘܢܝܐ ܬܪܝ ܒܥܝܢ ܬܘܩܠܬܐ ܫܚܝܡܬܐ، ܕܐܟܝ ܡܬܪܨܢܐ. ܕܡܬܪܨܢ ܐܢܐ ܬܘܩܠܬܐ ܫܚܝܡܬܐ، ܕܥܒܕܢܝ ܬܘܩܠܬܐ ܩܕܡܝܬܐ ܡܘܕܝ ܐܝܬܠܢܝ؟ ܬܘܩܠܬܐ ܐܝܘܢܝܬܐ، ܐܝܘܢܝܬܐ ܫܚܝܡܬܐ ܚܕ. ܬܘܩܠܬܐ ܐܝܘܢܝܬܐ، ܩܕܡܝܐ ܡܬܪܨܢܝ ܬܘܩܠܬܐ ܐܝܘܢܝܬܐ ܓܘܢܝܬܐ. ܟܠ ܐܝ Q ܦܐܫ ܐܝܘܢܐ، ܡܬܘ ܒܠܐ. ܟܠ ܕܝܠܗ ܐܝ Q ܦܐܫ ܐܝܘܢܐ. ܟܡܐ ܐܝܬܠܝ ܡܢ ܕܐܘܐ؟ ܬܪܝܢ. ܟܡܐ ܐܝܬܠܝ ܡܢ S؟ ܓܠܘܙܐ ܬܪܝ، ܓܠܘܙܐ ܐܝܬܠܢ ܬܪܝ، ܚܕ ܡܢܗ ܝܬܝܪ. ܟܡܐ ܐܝܬܠܝ ܡܢ ܟܕܡܝܘܡ؟ ܚܕ. ܟܡܐ ܝܠܗ؟ ܣܝ. ܐܝ Q ܝܠܗ، ܐܝ Q ܝܠܗ، ܐܝ Q ܝܠܗ، ܐܝܬܠܢ ܝܠܗ ܚܕ ܝܬܝܪ. ܬܪܝ ܡܢ NO3 ܓܠܘܙܐ ܚܕ ܐܝ Q. ܕܠܐ؟ ܐܢܐ ܕܠܝ. ܐܬܝܢ ܚܙܝܢ ܗܕܝܐ. ܡܨܠܢ ܓܪܐ ܘܨܒܝܢ. ܒܣ ܐܝܬܠܢ ܝܠܗ ܚܕ، ܡܬܘ ܡܘ ܒܠܐ. ܟܠ ܡܢ L liquid ܗܘܐ ܠܝ، ܗܘܦܐ ܗܘܐ ܠܝ، ܛܡܝܡܐ ܗܘܐ ܠܗ، ܠܐ ܦܝܫܝ ܐܝܘܢ̈ܐ. ܕܠܐ؟ ܐܝܕܢ ܐܘܐ ܐܝ NH4 ܗܡ ܡܘܨܠܐ. ܐܝ Q ܝܠܗ ܐܝܘܢܐ ܦܐܫ، ܡܠܚܐ ܝܠܗ. ܐܝܬܠܗ ܕܝܘܬܐ ܓܘ ܡܝܐ، ܐܘܐ ܐܝܬܠܢ ܨܠܐ. ܗܡ ܐܝܬܠܝ ܬܪܝ ܦܝܫܝ ܡܬܩܠܢ ܬܘܩܠܬܐ ܬܪܝ، ܐܘܐ ܬܪܝ. ܐܝܕܢ ܠܐܟܐ ܐܝ Q. ܝܬܝܪ، CD ܟܕܡܝܘܡ، ܠܐ، CD ܠܐ ܦܐܫ، ܡܘܕܝ ܝܠܗ؟ ܛܡܝܡܐ. ܐܝܕܢ ܐܘܐ ܠܐ ܦܐܫ، ܝܠܗ ܛܡܝܡܐ. ܕܠܐ؟ ܐܢܐ ܝܠܗ ܕܝܗ ܬܘܩܠܬܐ ܐܝܘܢܝܬܐ ܓܘܢܝܬܐ. ܐܝܕܢ ܗܕܝܐ ܐܢܐ ܡܛܪܣܢ ܬܘܩܠܬܐ ܫܚܝܡܬܐ. ܐܝܘܢܝܬܐ ܫܚܝܡܬܐ. ܟܠ ܕܝܠܗ ܐܝܘܢܐ ܓܕܡܢܐ ܒܐܘܐ ܓܒܐ ܘܒܐܘܐ ܓܒܐ. ܝܥܢܝ ܐܝܘܢ NH4 ܐܝܘܢ ܝܠܗ، NH4 ܐܝܘܢ. C ܐܟܐ ܐܝ Q ܐܟܐ ܝܠܗ S، ܠܐ ܓܕܡܢܐ. ܐܘܐ ܐܝ Q ܐܟܐ ܝܠܗ S، ܠܐ ܓܕܡ. NO3، NO3 ܓܕܡ. ܐܝܕܢ ܐܢܝ ܦܐܫ ܠܝ، ܦܐܫ ܠܝ ܠܐܟܐ C ܣܝܘܡܐ ܐܝ Q، ܝܬܝܪ S ܓܠܘܙܐ ܐܝ Q. ܡܘ ܦܠܛ ܠܢܝ؟ ܦܠܛ ܠܢܝ ܐܘܐ ܝܠܗ ܛܡܝܡܐ. ܐܝܐ ܝܠܗ ܬܘܩܠܬܐ ܐܝܘܢܝܬܐ ܫܚܝܡܬܐ. ܕܠܐ؟ ܬܘܩܠܬܐ ܐܝܘܢܝܬܐ ܫܚܝܡܬܐ. ܬܘܩܠܬܐ ܐܝܘܢܝܬܐ ܐܢ ܐܝܬܠܢ ܝܠܗ ܚܕ ܫܚܝܡܬܐ، ܐܝܐ ܝܠܗ ܦܠܛ ܠܗ. ܐܢܐ ܛܠܒܝ ܠܗ ܠܝܢ ܡܘܬܚܬܐ ܫܘܐܠܐ ܬܚܬܐ ܡܢ ܡܘܕܝ ܬܘܩܠܬܐ ܐܝܘܢܝܬܐ ܫܚܝܡܬܐ، ܡܢ ܦܘܥܠܬܐ ܚܒܛܬܐ ܕܐܘܐ ܡܢ ܕܐܘܐ. ܐܢܐ ܓܪܓ ܬܐܙܢ ܒܪܝܙܐ ܕܐܬܝܢ ܕܐܟܝ ܦܠܛܢ ܬܘܩܠܬܐ ܐܝܘܢܝܬܐ ܫܚܝܡܬܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܐܝܬܠܢܝ؟ ܐܝܬܠܢܝ ܠܐܟܐ ܐܝܘܢܐ ܚܙܝܢܐ، ܗܡ ܐܝܘܢܐ ܚܙܝܢܐ ܕܐܬܝܢ ܓܘ ܣܘܐܠܐ. ܕܐܡܪܝܢܝ ܐܝܘܢܐ ܚܙܝܢܐ ܕܝ. ܗܘ ܡܠ ܐܝܘܢܐ ܕܚܙܝܢܐ ܕܠܐ ܒܪܐ ܐܠܐ ܟܘ ܫܘܚܠܦܐ، ܝܥܢܝ ܡܘܕܝ؟ ܬܗܘܝ ܒܚܕ ܟܢܝܘܬܐ، ܐܝܓܗ ܩܡ ܦܘܥܠܐ ܘܒܬܪ ܦܘܥܠܐ، ܝܥܢܝ ܬܗܘܝ ܐܝ Q ܦܠܛܝ ܐܝ Q، ܐܢ ܬܗܘܝ ܠܢ S ܦܠܛܝ ܠܢ S، ܠܝܬ ܠܗ ܟܘ ܫܘܚܠܦܐ. ܐܒܢ ܠܐ ܒܪܐ ܠܢ ܐܢ ܠܐ ܬܗܘܝ ܫܡ ܕܝܚ ܓܕܝܡܢ ܠܗ. ܕܝܚ ܓܕܝܡܢ ܠܗ. ܝܠܗ ܠܐܟܐ ܓܘ ܕܐܢܐ ܐܘ ܬܪܝ ܐܝܬܠܢ ܠܐܟܐ NH4. ܝܠܗ ܐܢܐ ܐܝܘܢܐ ܚܙܝܢܐ. ܕܠܢ ܐܢܐ ܝܠܗ ܐܝܘܢܐ ܚܙܝܢܐ. ܬܐ ܡܘܕܝ ܝܠܗ ܐܝܘܢܐ ܚܙܝܢܐ؟ لأنه ܠܐ ܒܪܐ ܠܗ ܐܠܝ ܗܝܟ ܫܘܚܠܦܐ. ܕܠܢ، لأنه ܟܢܝܘܬܐ ܕܝܗܝ ܩܡ ܓܕܡܚ ܠܗ ܐܢܝ ܝܠܗ ܐܝܘܢܐ ܚܙܝܢܐ. ܝܐܬܝ ܠܢܝ ܬܘܩܠܬܐ ܫܚܝܡܬܐ ܐܢ ܛܠܒܝ ܡܢ ܚܕ ܡܢܗ ܝܢ ܐܝܘܢܐ ܚܙܝܢܐ، ܝܢ ܐܢܝ ܛܪܣܐ ܚܕ ܡܢ ܕܐܢܐ. ܟܠ ܫܢܬܐ ܐܬܝܢ ܚܕ ܡܢ ܕܐܢܐ ܫܘܐܠܐ ܐܬܝܢ. ܫܘܐܠܐ ܐܝܬܠܢܝ ܪܒܐ ܦܪܝܥܐ ܓܘܝ. ܐܝܬܠܢܝ ܪܒܐ ܦܪܝܥܐ ܓܘܝ. ܐܝܬܠܢ ܠܐܟܐ ܐܢ ܗܘܝ ܓܘ ܬܘܩܠܬܐ، ܚܕ ܬܘܩܠܬܐ ܡܬܡܘܒܠܐ، ܐܢ ܬܗܘܐ ܠܝ ܓܘ ܬܘܩܠܬܐ ܟܝܡܝܬܐ ܐܝܘܢܐ ܚܙܝܢܐ، ܟܠܗ ܐܝܘܢ̈ܐ ܕܐܝܬܠܝ ܐܢܐ ܓܘ ܬܘܩܠܬܐ ܐܢ ܦܥܠܢܐ ܝܘܢ ܦܠܝܛܐ ܐܝܘܢܐ ܚܙܝܢܐ، ܐܝܕܢ ܐܗܐ ܬܘܩܠܬܐ ܠܝܬ ܠܗ ܡܘܕܝ ܐܝܬܠܢ ܐܟܐ؟ ܬܘܩܠܬܐ ܫܚܝܡܬܐ. ܠܝܬ ܠܗ ܐܠܢܝ ܬܘܩܠܬܐ ܫܚܝܡܬܐ ܓܘ ܕܐܝܐ ܕܐܘܐ ܡܢܕܝ. ܗܕܝܐ ܐܬܚ ܚܙܚ عملية ܬܪܝ ܕܐܝܬܠܢ ܠܐܟܐ، ܐܝܬܠܢ ܛܘܦܣܐ ܪܒܐ ܓܘ ܟܬܒܐ، ܐܘܐ ܚܕ ܛܘܦܣܐ ܠܝܬܠܢ ܥܕܢܐ ܟܠܗ ܕܐܡܪܚ ܠܐܟܘ، ܒܣ ܐܝܬܠܢ ܐܢܐ ܚܕ ܛܘܦܣܐ ܫܪܚܚ ܠܗ ܠܐܟܘ. ܐܚܢܢ ܝܕܥ ܠܢ ܐܝܘܢܐ ܚܙܝܢܐ ܐܝܢܝ ܝܠܗ ܘܐܝܘܢܐ ܬܘܩܠܬܐ ܫܚܝܡܬܐ ܕܐܟܝ ܡܦܠܛܢܐ، ܘܒܬܪ ܕܐܝܓܗ ܝܕܥ ܠܢ ܡܦܠܛܢܐ ܘܐܝܢܝ ܕܐܟܝ ܛܪܣ ܠܝ ܪܓܠܐ ܡܢ ܦܘܥܠܐ. ܗܕܝܐ ܐܝܬܠܢ ܠܐܟܐ عملية ܬܪܝ، ܐܝܬܠܢ ܩܕܡܝܐ ܐܝܬܠܢ ܐܡܪܢܝ ܫܪܣܬܐ. ܫܪܣܬܐ ܐܝܢܝ ܝܠܗ؟ ܐܢ ܡܪܟܒܐ ܐܝܘܢܝܐ ܕܐܝܬܠܗ ܕܝܘܬܐ ܓܘ ܡܝܐ، ܚܕ ܪܫܐ ܡܬܢܐ ܓܘ ܡܝ̈ܐ ܦܠܛ ܠܝ ion ܕܝܗ. ܡܠܚܐ، ܐܕܫܬ ܡܠܚܐ ܐܝܬܠܢ، ܐܝܬܠܗ ܚܕܟܡܐ، ܐܝܬܠܗ ܕܝܘܬܐ ܚܝܠܢܬܐ ܘܚܕܟܡܐ ܗܘܐ ܠܝ. ܐܝܐ ܥܡܠܝܬܐ ܡܘܕܝ ܐܝܬܠܢ؟ ܬܪܨܬܐ ܕܐܝܘܢ̈ܐ ܡܢ ܕܝܘܒܐ ܩܘܛܒܝܐ. ܦܠܝܛܐ ܒܥܕܢܐ ܕܥܒܘܕܐ ܕܡܕܝܘܐ. ܝܠܗ ܡܝܐ، دائما ܡܦܠܚܚ ܐܚܢܝ. ܝܠܗ ܡܝܐ. ܐܬܝܢ ܗܕܝܐ ܚܙܝܢ، ܝܥܢܝ ܡܪܟܒܐ ܩܘܛܒܝܐ. ܐܢܐ ܡܪܟܒܐ ܩܘܛܒܝܐ، ܐܝܓܗ ܕܪܝܢܐ ܓܘ ܡܝܐ ܠܝܬ ܠܗ عملية ܦܬܦܬܐ ܝܢ ܫܪܣܬܐ، ܝܠܗ عملية ܩܪܚ ܠܗ ܐܝܘܢ ܐܝܢܬܐ. إنه ܐܢܝ ܡܛܪܣܝ ܐܝܘܢ̈ܐ ܡܢ ܡܕܐܘܐ ܡܪܟܒܐ ܠܝܬ ܗܘܐ ܠܗ ܐܝܘܢ̈ܐ ܓܘ ܪܘܟܒܐ ܕܝܗ. ܐܬܝܢ ܚܙܝܢ ܠܐܟܐ ܡܪܟܒܐ ܕܩܬܝܐ. ܡܪܟܒܐ ܕܩܬܝܐ ܐܝܬܠܢ ܬܪܝ ܐܕܫ̈ܐ ܡܢܗ. ܠܐ ܐܠܟܬܪܘܠܝܬܝܐ ܚܕ، ܘܐܝܬܠܢ ܠܐܟܐ ܐܠܟܬܪܘܠܝܬܝܐ. ܠܐ ܐܠܟܬܪܘܠܝܬܝܐ، ܐܠܟܬܪܘܠܝܬܝܐ. ܠܐ ܐܠܟܬܪܘܠܝܬܝܐ، ܐܝܬܠܢ ܠܐܟܐ ܠܐ ܐܝܢܝ ܓܘ ܡܝܐ. ܐܝܟ ܡܪܟܒܐ ܗܕܡܝܐ. ܐܝܟ ܡܪܟܒܐ ܗܕܡܝܐ. ܐܠܟܬܪܘܠܝܬܝܐ، ܐܝܢܝ ܓܘ ܡܝܐ. ܐܝܟ ܕܐܢܝ ܐܝܬܠܢ ܠܐܟܐ ܚܡܘܨܐ ܚܝܠܢܐ ܘܡܚܝܠܐ، ܘܡܢ ܕܝܗ ܟܢܐ ܐܝܬܠܝ ܠܐܟܐ ܡܚܝܠܐ. ܐܝܢܝ ܓܘ ܡܝܐ. ܐܬܝܢ ܚܙܝܢ ܕܐܟܝ ܐܝܢܝ ܓܘ ܡܝܐ. عملية ܐܝܢܬܐ ܕܐܟܝ ܗܘܝܐ ܠܝ ܓܘ ܡܝܐ. ܫܩܠܢ ܚܕ ܛܘܦܣܐ ܠܐܢܝ. عملية ܕܐܝܢܬܐ ܕܝܗܝ ܓܘ ܡܝܐ، إنه ܐܢܐ ܛܘܦܣܐ ܠعملية ܕܐܝܢܬܐ. ܐܝܟ HCl، ܐܝܓܗ ܕܗܘܐ ܠܝ ܐܢܐ ܠܐܟܐ ܗܘܦܐ، ܕܪܝܢ ܐܢܐ ܓܘ ܡܝܐ، ܙܐ. ܠܐܟܐ ܠܐ ܦܝܫܐ ܡܝܐ ܪܫ ܓܝܪܐ، ܡܝܬܪ H2O. ܡܘܕܝ ܦܠܛ ܠܝ؟ ܦܠܛ ܠܝ H3O، ܐܝܘܢ، ܛܘܪܣ ܠܝ ܐܝܘܢ̈ܐ، ܗܘ ܠܝܬ ܗܘܐ ܠܗ ܐܝܘܢ، ܝܬܪ Cl ܓܠܘܙܐ. عملية ܕܐܝܢܬܐ H، ܐܝܟܐ ܗܘܐ ܠܝ ܡܝܐ؟ ܓܘ ܬܘܩܠܬܐ، ܠܐ ܪܫ ܓܝܪܐ، ܓܘ ܬܘܩܠܬܐ ܗܘܐ ܠܝ عملية، ܓܘ ܬܘܩܠܬܐ. ܐܬܝܢ ܚܙܝܢ ܐܝܘܢ ܕܗܝܕܪܘܢܝܘܡ. ܐܝܘܢ ܕܗܝܕܪܘܢܝܘܡ، ܗܘ ܐܝܘܢ ܝܛܪܣ ܐܝܬܠܢ ܠܐܟܐ. ܐܝܘܢ ܕܗܝܕܪܘܢܝܘܡ، ܐܝܟ ܝܛܪܣ ܐܝܬܠܢ، ܐܢܐ ܓܗ ܕܦܠܛ ܠܐ ܦܠܛ ܠܝ ܠܐܟܐ H ܒܓܢܗ. ܠܐ. ܐܝܘܢ ܗܝܕܪܘܢܝܘܡ، إنه ܐܟܐ ܐܝܓܗ ܕܐܢܐ ܕܪܝܢ ܚܡܘܨܐ ܓܘ ܡܝܐ، ܡܘ ܒܪܐ ܠܢ؟ ܐܘܐ ܝܠܗ ܐܝܘܢ ܕܗܝܕܪܘܢܝܘܡ. ܐܝܓܗ ܕܪܝܢ ܐܢܐ ܚܡܘܨܐ ܓܘ ܡܝܐ، ܐܝܘܢ ܐܝܓܗ ܕܪܝܢ ܐܢܐ ܚܡܘܨܐ ܓܘ ܡܝܐ، إنه ܡܝܐ، ܕܩܬܐ ܕܡܝܐ ܫܩܠ ܠܗ ܟܪܚ ܠܗ ܦܪܘܛܘܢ ܠܓܒܐ ܕܝܗ. ܛܪܣ ܠܝ ܐܝܬܠܢ ܠܐܟܐ ܐܝܘܢ، ܐܝܬܠܢ ܠܐܟܐ ܐܝܘܢ ܕܗܝܕܪܘܢܝܘܡ، ܝܠܗ ܦܪܘܛܘܢ ܡܘܝܐܐ، ܝܠܗ ܦܪܘܛܘܢ ܡܘܝܐܐ ܐܝܘܢ ܕܗܝܕܪܘܢܝܘܡ، ܝܠܗ ܦܪܘܛܘܢ، ܝܥܢܝ ܦܪܘܛܘܢ ܟܪܝܚܐ ܒܕܩܬܐ ܕܡܝܐ، ܦܪܘܛܘܢ ܟܪܝܚܐ ܒܕܩܬܐ ܕܡܝܐ. ܟܪܚ ܠܗ ܗܝܕܪܘܓܝܢ ܘܫܩܠ ܠܗ ܐܠܗ ܕܝܗ ܓܘ ܕܩܬܐ. ܦܐܫ ܩܪܝܐ ܠܢ ܠܐܟܐ ܐܝܘܢ ܕܗܝܕܪܘܢܝܘܡ. ܐܝܘܢ ܛܪܣ ܡܢܗ ܕܝܗ ܚܕ ܐܣܪܐ ܝܠܗ ܐܣܪܐ ܕܫܘܬܦܬܐ، ܡܚܕܝܐ ܕܝܩ. ܐܬܝܢ ܚܙܝܢ ܐܘܐ ܝܠܗ ܚܡܘܨܐ ܡܢ ܡܝܐ، لأنه ܐܢܐ ܗܝܕܪܘܓܝܢ ܓܕ ܕܪܢ ܓܘ ܡܝܐ ܠܐ ܦܠܛ ܠܝ ܗܝܕܪܘܓܝܢ ܦܪܘܛܘܢ ܒܓܢܕܝ، ܠܐ. ܕܩܬܐ ܕܡܝܐ ܟܪܚ ܦܪܘܛܘܢ، ܛܪܣ ܠܗ ܐܝܘܢ ܕܗܝܕܪܘܢܝܘܡ، ܡܢܗ ܕܝܗ Cl. ܐܘܐ ܝܠܗ ܦܪܘܛܘܢ ܡܘܝܐܐ، ܝܠܗ ܦܪܘܛܘܢ ܡܘܝܐܐ. ܟܕ ܐܣܪ ܡܝܐ ܐܝܘܢ ܕܗܝܕܪܘܓܝܢ، ܓܘ ܩܡܘܣܐ ܒܐܣܪܐ ܕܫܘܬܦܬܐ. ܗܕܝܐ ܐܬܝܢ ܚܙܝܢ ܐܝܬܠܢ ܠܐܟܐ ܐܠܟܬܪܘܠܝܬܐ ܚܝܠܢܐ ܘܡܚܝܠܐ. ܐܡܪܢ ܐܝܬܠܢ ܐܠܟܬܪܘܠܝܬܐ ܘܠܐ ܐܠܟܬܪܘܠܝܬܐ، ܐܝܬܠܢ ܐܕܫܬ ܐܠܟܬܪܘܠܝܬܐ. ܐܝܬܠܢ ܠܐܟܐ ܐܠܟܬܪܘܠܝܬܐ ܡܚܝܠܐ ܘܐܠܟܬܪܘܠܝܬܐ ܚܝܠܢܐ. ܐܠܟܬܪܘܠܝܬܐ ܚܝܠܢܐ ܩܕܡܝܐ ܫܩܠܚ. ܚܝܠܢܐ. ܐܝܢܝ ܝܠܗ؟ ܝܠܗ ܡܪܟܒܐ ܡܡܛܝ ܠܦܐ ܟܗܪܒܝܐ. ܟܗܪܒܝܐ ܐܝܬܠܢ ܠܐܟܐ ܡܡܛܝ ܠܦܐ ܟܗܪܒܝܐ. ܟܗܪܒܝܐ ܠܫܪܝܐ ܐܝܬܠܢ ܠܐܟܐ ܩܠܠܐ. ܝܥܢܝ مخفف ܗܘܐ ܠܝ. ܒܣܟܝܡܐ ܛܒܐ. ܠܐ ܡܘܕܝ ܡܡܛܝ ܠܦܐ ܟܗܪܒܝܐ ܒܣܟܝܡܐ ܛܒܐ؟ ܒܥܠܬܐ ܟܠܝ ܓܫܡܘܢܐ ܕܝܘܕ ܫܚܠܦ ܠܐܝܘܢܐ ܓܘ ܫܪܝܐ ܡܝܝܐ. ܓܘ ܫܪܝܐ ܡܝܝܐ. ܐܝܟ ܕܐܢܝ ܐܝܬܠܢ ܚܡܘܨܐ ܚܝܠܢܐ. ܐܝܟ ܕܐܢܝ ܐܝܬܠܢ ܠܐܟܐ ܚܡܘܨܐ ܚܝܠܢܐ ܘܡܪܟܒܐ ܐܝܘܢܝܐ. ܘܡܪܟܒܐ ܐܝܘܢܝܐ. ܝܥܢܝ ܠܐܟܐ ܐܢ ܐܝܬܠܝ NaCl، ܕܪܝܢ ܐܢܐ ܓܘ ܡܝܐ، ܦܠܛ ܠܝ Na ܝܬܪ Cl ܓܠܘܙܐ، ܓܠܘܙܐ aq، aq، ܐܟܐ ܐܝܬܠܝ ܛܡܝܡܐ. ܘܐܢ ܐܝܬܠܝ HCl ܝܬܪ ܡܝܐ، ܐܘ L ܝܠܗ، ܐܘ ܐܝܬܠܢ ܠܐܟܐ ܗܘܦܐ، ܦܠܛ ܠܝ H3O ܝܬܪ Cl aq. ܡܬܡܘ ܒܠܐ. ܟܠ ܐܠܟܬܪܘܠܝܬܐ ܚܝܠܢܐ ܗܘܐ ܠܗ ܚܕ ܓܪܐ. ܟܠ ܐܠܟܬܪܘܠܝܬܐ ܚܝܠܢܐ ܗܘܐ ܠܗ ܚܕ، ܟܠܗ ܦܝܫܝ ܐܝܘܢ̈ܐ. ܗܘܐ ܠܗ ܚܕ ܓܪܐ، ܟܠܗ ܦܝܫܝ ܐܝܘܢ̈ܐ. ܬܪܝ ܐܝܬܠܢ ܐܠܟܬܪܘܠܝܬܐ ܡܚܝܠܐ. ܐܢܝ ܡܪܟܒܐ ܐܢܐ ܡܢ ܡܪܟܒܐ ܫܪܝܐ ܡܝܝܐ، ܫܪܝܐ ܡܝܝܐ. ܡܪܟܒܐ ܫܪܝܐ ܡܝܝܐ ܩܠܘܠܐ، ܩܠܘܠܐ ܝܥܢܝ مخفف، ܡܡܛܐ ܠܦܐ ܟܗܪܒܝܐ ܒܣܟܝܡܐ ܡܚܝܠܐ. ܝܥܢܝ ܡܘܕܝ ܡܥܢܝܐ ܕܝ ܒܣܟܝܡܐ ܡܚܝܠܐ؟ ܒܥܠܬܐ ܕܐܝܬܠܢ ܠܐܟܐ ܚܒܫ ܥܠ ܟܡܝܘܬܐ ܒܨܘܪܬܐ، ܒܨܘܪܬܐ ܡܢ ܐܝܘܢ̈ܐ. ܠܡܘ؟ لأنه ܟܠܝܗܝ ܠܐ ܡܐܝܢܝ، ܐܢܐ ܐܝܬܠܢ ܠܐܟܐ ܠܐ ܡܐܝܢܝ ܟܠܗ. ܡܚܕܢ ܐܝܬܠܝ ܚܡܘܨܐ ܡܚܝܠܐ. ܐܝܓܗ ܐܢܐ ܕܪܝܢ ܓܘ ܡܝܐ ܟܠܗ ܐܝܘܢ̈ܐ ܠܐ ܡܐܝܢܝ، ܝܥܢܝ ܡܘܕܝ ܐܝܬܠܝ؟ ܬܪܝ ܓܪ̈ܐ. ܐܝܬܠܢ ܕܩܬܬܐ، ܕܩܬܬܐ ܕܚܡܘܨܐ ܦܝܫܐ ܡܢ ܐܝܘܢ̈ܐ. ܟܕ ܠܐ ܐܝܢܝ ܟܠܗ ܕܩܬܬܐ ܕܝܘ ܠܐܝܘܢ̈ܐ. ܝܥܢܝ ܐܝܬܠܝ ܦܝܫܝ ܠܐܟܐ ܐܘܐ ܓܘ ܫܪܝܐ، ܐܘܐ ܐܝܬܠܢ ܕܩܬܬܐ ܕܐܘܐ ܦܐܫ ܓܘ ܫܪܝܐ، ܐܘܐ ܡܝܐ ܐܝܬܠܢ ܠܐܟܐ. ܝܬܪܨ ܠܝ ܕܘܙ ܐܝܘܢ̈ܐ ܒܣ ܠܐ ܬܗܘܝ ܒܟܡܝܘܬܐ ܓܘܪܬܐ. إذن ܠܐܟܐ ܒܢ ܬܗܘܐ ܠܝ ܡܚܝܠܐ ܬܪܝ ܓܪ̈ܐ، ܒܢ ܬܗܘܐ ܠܝ ܚܝܠܢܐ ܚܕ ܓܪܐ. ܕܝܠܢ ܚܕ ܓܪܐ ܗܘܐ ܠܗ، ܐܢ ܝܢ ܐܘܐ ܐܠܟܬܪܘܠܝܬܐ ܚܝܠܢܐ، ܐܘܐ ܝܠܗ ܐܠܟܬܪܘܠܝܬܐ ܡܚܝܠܐ. ܐܘܐ ܝܠܗ ܐܠܟܬܪܘܠܝܬܐ ܡܚܝܠܐ. ܕܝܠܢ، إذن ܕܝܠܝ ܠܐܟܐ ܐܢܝ ܐܠܟܬܪܘܠܝܬܐ ܚܝܠܢܐ، ܐܢܝ ܕܐ ܚܝܠܢܐ ܡܡܛܝܢܐ ܠܠܦܐ ܟܗܪܒܝܐ ܒܨܘܪܬܐ ܚܝܠܢܬܐ، ܘܐܠܟܬܪܘܠܝܬܐ ܡܚܝܠܐ ܡܡܛܐ ܠܠܦܐ ܟܗܪܒܝܐ ܒܨܘܪܬܐ ܡܚܝܠܬܐ، لأنه ܠܐ ܟܠ ܡܐܝܢܐ ܗܘܐ ܠܝ ܕܩܬܬܐ ܕܚܡܘܨܐ ܠܐܟܐ، ܕܩܬܬܐ ܕܚܡܘܨܐ ܓܘ ܫܪܝܐ ܡܝ̈ܐ. ܐܢ ܐܘܐ ܠܝܬ ܠܝ ܕܩܬܬܐ ܕܚܡܘܨܐ ܟܠܗ ܦܝܫܐ ܝܠܗ، ܐܘ ܡܡܛܐ ܠܠܦܐ ܟܗܪܒܝܐ ܚܝܠܢܐ، ܐܘ ܡܡܛܐ ܠܠܦܐ ܟܗܪܒܝܐ ܒܣܟܝܡܐ ܡܚܝܠܬܐ ܗܘܐ ܠܝ. إذن ܕܝܠܢ ܓܘ ܕܐܘܐ ܣܗܡܐ، ܓܘ ܕܐܘܐ ܕܪܫܐ، إنه ܥܡܠܝܬܐ ܕܝܗܒܬܐ ܕܚܕܟܡܐ ܡܘܪܟܒ̈ܐ، ܚܕܟܡܐ ܡܪܟܒ̈ܐ ܦܝܫܝ ܩܪܝܐ ܐܠܢ ܡܘܕܝ؟ ܐܝܢܬܐ. ܐܢܝ ܡܪܟܒ̈ܐ، ܡܪܟܒ̈ܐ ܕܩܬܝ̈ܐ. ܡܪܟܒ̈ܐ ܕܩܬܝ̈ܐ، ܐܝܓܗ ܕܪܝܢܐ ܐܢܐ ܓܘ ܡܝ̈ܐ، ܠܐ ܩܪܝܢܐ ܠܐܟܐ ܕܦܬܦܬܐ، ܠܐ، ܟܐ ܩܪܝܢܐ ܐܝܬܠܢ ܠܐܟܐ ܐܝܢܬܐ. ܬܡܘܕܝ ܩܪܝܢܐ ܐܝܢܬܐ؟ لأنه ܐܝܬܠܢ ܠܐܟܐ ܐܘ ܡܪܟܒܐ ܕܩܬܝܐ ܠܝܬ ܠܗ ܐܝܘܢ̈ܐ، ܒܥܒܕܘܬܐ ܕܡܝ̈ܐ ܬܪܨ ܠܝ ܐܝܬܠܢ ܐܝܘܢ̈ܐ. دائما ܡܝ̈ܐ ܡܬܢܐ ܡܢ ܗܘܠܐ ܦܥܠܢܐ، ܗܘܠܐ ܦܥܠܢܐ. ܕܠܐ ܡܘܠܐ ܡܬܢܐ ܪܫ ܓܪܐ ܡܚܕܘܐ ܡܪܟܒܐ ܐܝܘܢ̈ܐ، ܠܐ. ܡܬܢܐ ܡܢ ܗܘܠܐ ܦܥܠܢܐ. ܐܝܓܗ ܡܬܢܐ ܡܢ ܗܘܠܐ ܦܥܠܢܐ، ܟܐ ܬܪܨ ܠܢ ܐܝܬܠܢ ܠܐܟܐ ܐܝܘܢ̈ܐ ܣܝܘܡ̈ܐ، ܘܬܪܨ ܠܢ ܠܐܟܐ ܐܝܘܢ̈ܐ ܓܠܘܙ. ܐܝܘܢ̈ܐ ܣܝܘܡ̈ܐ ܝܠܗ ܡܘܕܝ؟ ܐܘܐ ܕܩܬܐ ܕܡܝ̈ܐ ܫܩܠ ܠܝ ܦܪܘܛܘܢ ܡܢ ܚܡܘܨܐ، ܘܟܐ ܬܪܨ ܠܝ ܠܐܟܐ ܐܝܬܠܢ ܐܝܘܢ̈ܐ ܕܗܝܕܪܘܢܝܘܡ. ܐܝܘܢ ܕܗܝܕܪܘܢܝܘܡ ܡܘܕܝ ܝܠܗ؟ ܐܝܘܢ ܕܗܝܕܪܘܢܝܘܡ ܝܠܗ ܗܘ ܐܝܘܢ ܬܪܨ ܡܢ ܟܪܟܬܐ ܕܕܩܬܬܐ ܕܡܝ̈ܐ ܦܪܘܛܘܢ ܕܚܡܘܨܐ، ܦܪܘܛܘܢ ܕܚܡܘܨܐ ܝܠܗ ܦܪܘܛܘܢ ܡܘܝܐܐ، ܝܠܗ ܦܪܘܛܘܢ. ܠܝܬ ܠܝ ܐܢܐ ܓܘ ܦܬܦܬܐ ܕܚܡܘܨܐ ܡܘܕܝ ܐܝܬܠܢ؟ ܦܪܘܛܘܢ. ܠܐ ܦܠܛ ܠܝ ܦܪܘܛܘܢ ܓܢ، ܕܐܢ ܦܠܛ ܠܢ ܡܘܕܝ؟ ܐܝܘܢ̈ܐ ܕܗܝܕܪܘܢܝܘܡ. ܕܪܣܐ ܕܐܬܐ ܡܟܡܠܚ ܠܗ ܕܪܫܐ ܕܝܢ ܘܚܙܚ ܡܘܕܝ ܐܝܬܠܢ ܡܢ ܕܝܠܝܬ̈ܐ ܡܟܦܫܢ̈ܐ، ܝܠܗ ܣܗܡܐ ܬܪܝ ܠܕܐܘܐ ܕܪܫܐ ܐܝܬܠܢ ܠܐܟܐ. إذن ܐܚܢܢ ܟܡܠ ܠܢ ܐܕܝܘܡ ܐܘܐ ܕܪܫܐ ܝܠܗ ܐܝܢܬܐ ܘܫܪܣܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.